ଆରେ ଶୁଣ ଶୁଣ ହେ ପଣ୍ଡିତ, ଧୀରେ ଦେଇ ମନ। ହରେ ରାମ କୃଷ୍ଣ କଥା କରିବି ଗାୟନ। ସୃଷ୍ଟି ସିର୍ଜନା କରୁଛନ୍ ଗୁରୁ। ହଁ, ହଁ। ମାନେ ଗୁରୁ ବିଗ୍ ବବୁଲା। ହଁ, ହଁ, ହଁ। ବିଗ୍ ବବୁଲ ଆଜ୍ଞା, ମିଠା ଥିବାର ଯାକ ଚାବୁଥିବ, ମିଠା ସରିଗଲେ ଫିକି ନିଅ। ଠିକ। ଆଜ୍ଞା ମାନଙ୍କୁ କାଣା ଶିକ୍ଷା ଦେବ ଭାଇ, ତମେ କୀର୍ତ୍ତନ କରି ହେଇଛ ପିଲେ? ଆରେ ଶୁଣ ଶୁଣ ହେ ପଣ୍ଡିତ, ଧୀରେ ଦେଇ ମନ, ହରେ ରାମ କୃଷ୍ଣ କଥା କରିବି ଗାୟନ। ରାମ କୃଷ୍ଣ କଥା କରିବି ଗାୟନ। ହରେ ରାମ କୃଷ୍ଣ କଥା କରିବି ଗାୟନ। ହରେ ରାମ କୃଷ୍ଣ କଥା କରିବି ଗାୟନ। ହରେ ରାମ କୃଷ୍ଣ କଥା କରିବି ଗାୟନ। ଗୁରୁ, ଆସବା, ମତେ ଫେର ବୋଲୁଛନ୍, କୀର୍ତ୍ତନର ଗୁଟେ ଖାସ୍ ଥିସି ବୋଲୁଛନ୍। କାଣା ବୋଲିକିରି ମୁଇଁ ଦେଖଲା ବେଲେ ଏନ୍ତା କହି ନଉଛନ୍। ଇଟା ପରେ କୀର୍ତ୍ତନର ଖାସ୍, ମୂର୍ଖ ଗାୟକ। ସେ ଖାସ୍ କାଣା ଜାଣିଛ? ହଁ। ଇଟା କଳାକାର ଗାଏ, ଜାନିଛ କି ନି? ଯଦି କିଛି ଶିଖିଛ ବେଲେ ଆଜ୍ଞା ମାନଙ୍କୁ ଶିଖ। ବିଦ୍ୟା ବୁଦ୍ଧି ଯଦି ଅଛେ, ହଁ, ହଁ, ହଁ। ଚାଲୁ, ଚାଲୁ, ଚାଲୁ। ଆରେ ନାମ ତ ନାମ ଷଡ଼ାକ୍ଷର ଯେ ମନ୍ତ୍ର, ଓଙ୍କାରରୁ ତ୍ରିବୀଜ ଯେ ହେଲା ଜାତ। ହରେ ରାମ କୃଷ୍ଣ କଥା କରିବି ଗାୟନ। ହରେ ରାମ କୃଷ୍ଣ କଥା କରିବି ଗାୟନ। ହରେ ରାମ କୃଷ୍ଣ କଥା କରିବି ଗାୟନ। ନାମ ତ ନାମ ଗୁରୁ ଷଡ଼ାକ୍ଷର ମନ୍ତ୍ର। ହଁ। ଷଡ଼ାକ୍ଷର ମାନେ ଛଅ ଆଜ୍ଞା ମାନେ। ହଁ। ଓଙ୍କାରରୁ, ହଁ, ହଁ, ତ୍ରିବୀଜ ଜାତ ହେଲା। ହଁ। ସେ ତ୍ରିବୀଜ କିଏ ଗୁରୁ? ହଁ। ଏ ପିଲେ। ଆରେ ହ୍ଲିଂ ଶ୍ଲିଂ କ୍ଲିଂ ଯୁକ୍ତ ହରେ ରାମ କୃଷ୍ଣ। ହ୍ଲିଂ ଶ୍ଲିଂ କ୍ଲିଂ ଯୁକ୍ତ ହରେ ରାମ କୃଷ୍ଣ। ହରେ ରାମ କୃଷ୍ଣ କଥା କରିବି ଗାୟନ। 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 ତାପରେ କେନ୍ତା ଅଛି ଗୁରୁ? କେନ୍ତା ଅଛି? ଏ ପିଲେ। ଆରେ ଜଗତ ବିଖ୍ୟାତ ହେଲା ମହାମନ୍ତ୍ର ନାମ। ଜଗତ ବିଖ୍ୟାତ ହେଲା ମହାମନ୍ତ୍ର ନାମ। ହରେ ରାମ କୃଷ୍ଣ କଥା କରିବି ଗାୟନ। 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 ତ ଗୁରୁ, ସେହି ମହାମନ୍ତ୍ର ଜଗତେ ବିଖ୍ୟାତ ହେଲା। ହଁ। ଇଟା ହଉଛେ କୀର୍ତ୍ତନ ଭାଇ। ଯେ ଗୁରୁ, ଭାବରସିଆ ମୁଇଁ ଆରମ୍ଭ କରିଥିଲି। ହଁ। ତମରନୁ କାଣା ଭାଇ ଆର୍ ଗୀତ ନାଇଁ ଥାଇ କେଁ? ଗୀତ ମତେ ଶିଖଉଛ, ଶଲ୍ୟାଘାତକେ। ଇଏ ବାବା, ବାବା, ବାବା। ନୂଆ ନୂଆଟା। ତୁମେ ଗୀତ ଗାଇବ ହୋ, ମୁଇଁ ଜାନି। ହଁ, ହଁ, ହଁ। ହଁ, ହଁ। ସବୁର ଗୀତ ମଝା ଦୁ, ହଁ, ହଁ, ହଁ। ଯାଇଗଲା ସେ। ତ ଗୁରୁ, ସେ ମୋର ଭାଇ ରାମଚନ୍ଦ୍ର, ରାମଚନ୍ଦ୍ରର ତାତ୍ପର୍ଯ୍ୟ କାଣା? କାଣା? ଏଟା ତ ଭାଇ ତୁମର ପ୍ରଶ୍ନ। ହଁ। ରାମଚନ୍ଦ୍ରର ତାତ୍ପର୍ଯ୍ୟ କଣ? କଣ? ଆଜ୍ଞା ମାନେ ଦେଖୁନ୍, ହଁ, ରାମଚନ୍ଦ୍ର ହେଉଛନ୍, ହଁ, ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର। ହଁ, ହଁ। ହଁ। ମାତା ପ୍ରତି ପୁଅର କର୍ତ୍ତବ୍ୟ, ହଁ, ଭଉଣୀ ପ୍ରତି ଭାଇର କର୍ତ୍ତବ୍ୟ, ହଁ, ହଁ। ପିତା ପ୍ରତି, ହଁ, ପୁତ୍ରର କର୍ତ୍ତବ୍ୟ। ହଁ। ସେ ଜିନିଷ ଭାଇ, ହଁ, ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ରଙ୍କ ଠାନେ ଥିଲା। ହଁ, ହଁ। ସୃଷ୍ଟି ସିର୍ଜନା କରୁଛ ଇନୁ। ମୋର ପ୍ରଶ୍ନଟେ ରହେଲା ଭାଇ ତମକୁ। ହଁ, ହଁ। ଯେ ଆଜ୍ଞାମାନେ ଦେଖୁନ୍, ହଁ। ମୁଇଁ ଯାହା ଜାନିଛେ ତାଙ୍କର ପ୍ରଶ୍ନର ଉତ୍ତର ମୁଇଁ ଫିରେଇଛେ। ହଁ, ହଁ। କିନ୍ତୁ ମୋର ପ୍ରଶ୍ନ ହେଲା ଆଜ୍ଞା, ହଁ। ଯେ ଖାଲି ରାମ କାଁ କରି ନା ହେଲା, ହଁ। ଏବଂ ରାମଚନ୍ଦ୍ର କାଁ କରି କରି ହେଲା? ହଁ। ଯଦି ଦକ୍ଷତା ଅଛେ ଭାଇ ବୁଝାବ। ହଁ, ହଁ। ଆରେ ଠକା ଭଣା କଲେ ଆରୋପ୍ୟ ଫେର୍ ମୁଇଁ କହେମି। ଯଦି ଜାନିଛ କହେବ, ଆର୍ ସୋଚ ସୋଚ ଖାଲି ଉଷଧ ହେଲେ ନା ହୁଏ। ହଁ। ଏଟା ଶଲ୍ୟା ଏ। ଗୁଟେ ଗୁଟେ ଠାସ୍ ତମର ମୁଡ୍ ଖରାପ ହେଇଯିବା। ହଁ। ଗୁରୁ, ହଁ। ଯେ ସେଇ ରାମ, ସୀତା, ହନୁମାନ, ସେଇ ବାବଦରେ ଗୁଟେ ଗୀତଟେ ଆଏବା। ହଁ, ହଁ। ହଁ। ଇନୁ ଅନେକ କଳାକାର ଅଛନ୍ ଗୁରୁ, କାହାକେ ସମ୍ବଲପୁରୀ ଭଲ୍ ଲାଗବା, ଓଡ଼ିଶୀ, ଛାନ୍ଦ, ଚମ୍ପୁ ସବୁ ଜିନିଷର ଲୋକମାନେ ଏଇ ଜାଗାରେ ଉପସ୍ଥିତ ଅଛନ୍। ହଁ। କିନ୍ତୁ ଗୁରୁ, ଗୁଟେ ପୁର୍ନା ସମ୍ବଲପୁରୀ। ହଁ। ହଁ। ହେଲା। ତ ଗୁରୁ, ମୋର୍ ଭାଇମାନେ ଏଇ ଜାଗାରେ ବସିଛନ୍। ଆସବା ସମ୍ବଲପୁରୀ। ହଁ। କିନ୍ତୁ ଗୁରୁ, ନୂଆ ନୂଆ ସମ୍ବଲପୁରୀ ଦେମା। ହଁ। କିନ୍ତୁ ଇହାଦେ ଆସବା ବାଇଗଣ ଠେଟି ମୂଲା ପତର। ହଁ। ପୁର୍ନା ସମ୍ବଲପୁରୀ। ହଁ। ଶୁନୁ ତ ଭାଇ, ଗୀତ କେନ୍ତା ଗାଏସନ୍, କୀର୍ତ୍ତନ କେନ୍ତା କରସନ୍। ପହେଲା ତ ତୁମେ ଗାହକ ଛୁଆ ମିତାର ନାଇଁ ଦିଶବାର ହୋ। ତମେ ଜାନୁଛ କି ନାଇଁ ଜାଗାରେ ଶଲ୍ୟା ଠିଆ ହେଇଛେ ବୋଲିକିରି? ହଁ, ହଁ। ପୁରାଣ ଶାସ୍ତ୍ର ଉପରେ ଆଲୋଚନା କରୁଛ। ହଁ। ଏ ପିଲେ, ପିଲାମାନେ ବୋ। ଆରେ ଗୁପତ ଗୁପତ ବତେଇ ଦେଲା ନ ହୋ। ଏ ପିଲେ, ଏ ରାମ ଦେଇଛନ୍ କାଏ ଖବର? ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ପିଲାମାନେ ବୋ। ହଁ। ହଁ। ଏ ପିଲେ, ନିଶତ ମାନେ ବୋଲ। ଆରେ ସୀତାକେ ଭେଟି କହେ ବାନର। ଆରେ ସୀତାକେ ଭେଟି କହେ ବାନର। ସୀତାକେ ଭେଟି କହେ ବାନର। ମତେ ଟିକେ ଆସିଯାଅ ଗୁରୁ ଇଆଡ଼କେ। ହଁ। ସୀତାକେ ଭେଟି କହେ ବାନର। ହଁ। ପିଲାମାନେ ବୋ, କେନ୍ତା ଭିତରେ ଆସବା? ହଁ। ଆରେ ଗୁପତ ଗୁପତ ବତେଇ ଦେଲା। ଗୁପତ ଗୁପତ ବତେଇ ଦେଲା। ଆରେ ଗୁପତ ଗୁପତ ବତେଇ ଦେଲା। ଗୁପତ ଗୁପତ ବତେଇ ଦେଲା। ଏ ରାମ ଦେଇଛନ୍ କାଏ ଖବର? ଏ ପିଲେ, ଆରେ ସୀତାକେ ଭେଟି କହେ ବାନର। ସୀତାକେ ଭେଟି କହେ ବାନର। ସୀତାକେ, ସୀତାକେ ଭେଟି କହେ ବାନର। ସୀତାକେ ଭେଟି କହେ ବାନର। ହଁ, ସୀତାକେ ଭେଟି କହେ ବାନର। ସୀତାକେ ଭେଟି କହେ ବାନର। ପ୍ରଶ୍ନ ରହେଲା ଭାଇ, ରାମଚନ୍ଦ୍ର କାଁ କରି ହେଲା? ହଁ। ହଁ। ସଠିକ କହେବ, ହଁ। ଠକା ଭଣା ନାଇଁ କରବ। ହଁ। ଆଜ୍ଞାମାନେ ଏଇ ଜାଗାରେ ଉପସ୍ଥିତ ଅଛନ୍, ତାରପରେ ଦେଖମା, ଡିସ୍କସ କରମା। ହଁ। ବହୁତ ପରେ ଏମାନେ ପୁରାଣ ଶାସ୍ତ୍ର ଜାନିଛନ୍। ହଁ। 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 ଆଚ୍ଛା। ହଁ। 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 ସଂସାରେ ହେନ୍ତା ହେସି ଆଜ୍ଞା। ହଁ। ବେଶ, ବେଶ। ହଁ, ହଁ। ଏ ପିଲେ, ଆସ ଗୁରୁ। କେନ୍ତା ଅଛେ ପିଲାମାନେ? ହଁ। ଆସିବେ ରାମ ଲଇଖନ, ଆସିବେ ରାମ ଲଇଖନ, ଆସିବେ ରାମ ଲଇଖନ, ଆସିବେ ରାମ ଲଇଖନ। I କରି କାଏ ଉଛୁର। ଏ ପିଲେ। ଓ। ଆରେ ସୀତାକେ ଭେଟି କହେ ବାନର, ସୀତାକେ ଭେଟି କହେ ବାନର, ସୀତାକେ ଭେଟି କହେ ବାନର, ସୀତାକେ ଭେଟି କହେ ବାନର, କହେ ବାନର, ସୀତାକେ ଭେଟି କହେ ବାନର, ସୀତାକେ ଭେଟି କହେ ବାନର, ସୀତାକେ ଭେଟି କହେ ବାନର। ରିହର୍ସାଲ କର ଆର୍ ତାରପରେ କୀର୍ତ୍ତନ କରି ଯାଅ। ସଲିଆ ସାର୍। ଗୁଟେ ପ୍ଲଟ ଗଲେ କିନି ଖାଲି ନାଇଁ ଦିଏ। ହଁ। ଗୁଟେ ପ୍ଲଟ ଗଲେ ଖାଲି ନାଇଁ ହେଇପାରେ। ହଁ, ହଁ। ଆସ ଗୁରୁ, ଆସ।